इति देखो तमे जदि कबाड़ न खोलिबो मु कबाड़ भांगी देबी। अच्छा ताले कबाड़ भांगो। भारी असला कबाड़ भांगियो। इति मु सत कहूची मु तीन जाय गणबी जदि तमे ता भीतर कबाड़ न खोलिबो मु भांगी देबी। हां हां मु ना बहुत ही ड्रामा देखि छी। एक दो तीन चार पाँच छ सात आठ नौ दस। चलो कबाड़ भांगो। इति मु को जोक सुनौनी पछरे कहबनी ये कौन कली बोली पछते मु कहि दउची। एक कमिना सतरे किछ पागलामी करि दबनी तो जदे सतरे कबड़ भांगि दे से दिल्ली पाव हम दुही को छाड़िबनी सब सरी जीव। नाइति तो भी कबड़ खोल दे। ठीक अच्छे ये कबाड़ खोल एवं मत कबाड़ भांगी भागे पड़ो। बुद्धि एवं घर धरदेला तो कपड़ भांगे को बाहर थिलो निज मुंड आ नाक फटे दे कौन दरकार थिला ए सब नाटक करबा एबे बंका मुहडा को धरि ना बोलु था आउ एमिति रे भी भगवान तुमको आगुरु ही ना बंका मुहडा दै छथि। पार्टी बंद करो आ हाथ चला ए सब तमरी जुगु हैला मो जगह है ना नहीं अब देखो चलो लगड़ी इतना कौन ओह परफ्यूम बासुची जेती की पाखरे पाउची एमिती कहीं की लागुची मुझा फील करुची तोर किसे फील होची।
रातिरे मो ड्रीम सब लागे लव स्टोरी तो लागे आज काली नुआ नुआ फीली तो बिना पूरी सब की जी मिसिंग मिसिंग कथा सब किशमिश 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 लागुची गीता सब चॉकलेट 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 लागुची जेतिकी तोते मु पाउची सेतिकी हजी मु जाउची तो मत हक करुची जा फील करुची चोरो भी से फील होची फील करुची तोर किसे फील होची मुझे कह भी कबाड खोल कहीं कहते हाँ कह दिलीप सेठी दुहे बाहर कड़े जाइंट
ସେମାନେ ମୋ ସମ୍ପର୍କୀୟ ନୁହେଁ ଯେ ମୋତେ କହିକି ଯିବେ। ତାହେଲେ ତମେ କେମିତି ଜାଣିଲ? ସେମାନେ ଡୋର ଲକ୍ କରିଯିବାର ମୁଁ ଦେଖିଲି। ଓ ଆଚ୍ଛା। ଇତି ଏଇଟା ହିଁ ରାଇଟ୍ ଟାଇମ୍। ସେମାନେ ଯେମିତି ସଜବାଜ ହେଇଯାଇଛନ୍ତି ମୋତେ ଲାଗୁନି ସେମାନେ ସନ୍ଧ୍ୟା ଆଗରୁ ଫେରିବେ। ଆଉ ସେମାନେ ବାହାରେ ଖାଇବେ ବୋଲି କଥା ବାର ବି ମୁଁ ଶୁଣିଥିଲି। ତାହେଲେ ଆଗରୁ କାଇଁ କହିନଥିଲ? ଜଲ୍ଦି ଚାଲ। ତାହେଲେ ଆଗରେ କାଇଁ କହିନଥିଲ? କ'ଣ କରିବି ଏ ଝିଅର। ଆରକଡ଼ା ତୋ ସହିତ ଅଛନ୍ତି ତ? ହଁ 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 ସାର୍ ନା ଅନ୍ୟ ରୁମ୍ରେ ଅଛନ୍ତି, ଆଉ ଟିକେ ପରେ ଆମେ ମିଟିଂକୁ ବାହାରିବୁ। ଆରଫ ତମେ ଏୟାରପୋର୍ଟରେ ପହଞ୍ଚିଗଲଣି? ଏୟାରପୋର୍ଟ? ହଁ ତମେ ତମ ସାଙ୍ଗକୁ? ଓ ଏୟାରପୋର୍ଟ, ହଁ ହଁ ପହଞ୍ଚିଲିଣି, ସବୁ ସାଙ୍ଗମାନେ ବି ଆସିଛନ୍ତି। ସାର୍ ନା ଅନ୍ୟ ରୁମ୍ରେ ଅଛନ୍ତି। ଓ ଏୟାରପୋର୍ଟ, ହଁ ହଁ ପହଞ୍ଚିଲିଣି, ଆଉ ଟିକେ ପରେ ଆମେ ମିଟିଂକୁ ବାହାରିବୁ। ଇତି ତୁ ମୋତେ ମିଛ କହିଲୁ? କୋଉଠି ଅଛୁ ତୁ? ଆଉ ମୋତେ କ'ଣ ଲୁଚିବା ପାଇଁ ଚେଷ୍ଟା କରୁଛୁ? ଆରଫ ତମେ ବି ମୋତେ କିଛି ଲୁଚେଇଲ, ମୋତେ ମିଛ କହିଲ, ଆଣ୍ଟିଙ୍କୁ ବି ମିଛ କହିଲ, ତମେ ଏମିତି କାଇଁ କଲ ଆରଫ? ଆସିଗଲା ମଫସଲିଆ। ଏଇ ବୁତୁରାମ ଏବେ ମୋତେ କହିବ କି ଆରବ କ'ଣ କରୁଛନ୍ତି। ବାସ୍ ଟିକେ ଇମୋସ୍ନାଲ୍ ଡ୍ରାମା କରିବା ପାଇଁ ପଡ଼ିବ। ଉର୍ବି ମ୍ୟାଡ଼ାମ, କ'ଣ ହେଇଛି? ତମେ ଏ ଯାଇ ଯାଇନ ଯେ? ମିଠୁ ବାବୁ, ମୋର ତମ ସହିତ ଗୋଟେ ଜରୁରୀ କଥା ଥିଲା। ମୋ ସାଙ୍ଗରେ କଥା ଥିଲା? ହଁ ତମ ସାଙ୍ଗରେ। ମୁଁ ଭାବିଲି ତମେ ହିଁ କେବଳ ମୋ ପ୍ରୋବ୍ଲେମ୍ ବୁଝିପାରିବ। ଉର୍ବି ମ୍ୟାଡ଼ାମ କୁହ, ଆରାମରେ କୁହ, କିଛି ଚିନ୍ତା କରିବା ଦରକାର ନାହିଁ, ଯାହା କହିବା କଥା କୁହ। ମିଠୁ ବାବୁ, ଫାର୍ଷ୍ଟ ତ ମୁଁ ଏଇଟା କହିବି, ଆଜି ପିଉସୀ ମା ମୋ ସହିତ ଯେମିତି କଥାବାର୍ତ୍ତା କଲେ ମୋତେ ଜମା ବି ଭଲ ଲାଗିଲାନି। ସେ ମୋତେ ଜମା ବି ପସନ୍ଦ କରନ୍ତିନି। ତମେ ନିଜେ କୁହ, ଆରଫ ମୋତେ ପସନ୍ଦ କରନ୍ତି ଆଉ ମୁଁ ଆରଫଙ୍କୁ, ଏଥିରେ କ'ଣ କିଛି ଭୁଲ ଅଛି? ନା ବିଲକୁଲ ନୁହଁ। ତାହେଲେ ସେ ମୋ ଉପରେ ଏମିତି ରାଗୁଛନ୍ତି କ'ଣ ପାଇଁ? ଉର୍ବି ମ୍ୟାଡ଼ାମ, ତମେ ସେଥିପାଇଁ ଜମା ବି ଚିନ୍ତା କରନି, ପିଇସୀ ନାନୀକି ମୁଁ ବୁଝେଇଦେବି। ପିଇସୀ ନାନୀ ସିନା ବେଳେବେଳେ ମନକୁ କଷ୍ଟ ହେଲା ବେଳେ ପଦେ ଦୁଇପଦ କଥା କହିଦିଅନ୍ତି, ହେଲେ ତାଙ୍କ ହୃଦୟଟା ପୁରାପୁରି ନିର୍ମଳ। ଏମିତିରେ ବି ଦେଖିଲେ ସେ ଠିକ୍ କହିଛନ୍ତି, ଆରଫ ମୋତେ ଯେମିତି ଆଜି ଇଗ୍ନୋର କରିକି ଚାଲିଗଲେ, ପିଇସୀ ମା ଏକଦମ ଠିକ୍ କହିଲେ, ତାଙ୍କ ଜାଗାରେ ଯିଏ ବି ଥିଲେ ସେଇଆ ହିଁ କହିଥାନ୍ତା, ଆରଫ ମୋତେ ଜମା ଭଲ ପାଆନ୍ତିନି। ଉର୍ବି ମ୍ୟାଡ଼ମ, ତମେ ଏମିତି କ'ଣ କଥା କହୁଛ? ସେମିତି ଜମା ବି ନୁହଁ, ଆମ ଗେଲା ତ ତମକୁ ବହୁତ ଭଲ ପାଏ, ତମକୁ ବହୁତ ଚାହେଁ, ତାର କିଛି ଗୋଟେ ଜରୁରୀ କାମ ଥିଲା ଯେଉଁଥିପାଇଁ ସେ ତମକୁ ସାଙ୍ଗରେ ନେଇପାରିଲାନି। ଏମିତି କ'ଣ ଇମ୍ପୋର୍ଟାଣ୍ଟ କାମ ଥିଲା ମିଠୁ ବାବୁ, ଯେଉଁଟାକି ତାଙ୍କ ଗର୍ଲଫ୍ରେଣ୍ଡଠୁ ବି ବଡ଼ ହେଇଗଲା, ତାଙ୍କ ପ୍ରେମଠୁ ବି? ଦେଖ ଉର୍ବି ମ୍ୟାଡ଼ମ, ତମେ ଏକଦମ ଠିକ୍ କଥା କହୁଛ, ଦୁନିଆରେ କୌଣସି ବି କାମ ପ୍ରେମ କି ପ୍ରେମିକାଠୁ ବଡ଼ ନୁହଁ, କିନ୍ତୁ ଗେଲାର କିଛି ଜରୁରୀ କାମ ଥିଲା ଯେଉଁଥିପାଇଁ ସେ ତମକୁ ସାଙ୍ଗରେ ନେଇପାରିଲାନି। ତମାନେ ତମେ ଜାଣିଛ ସେ କୁଆଡ଼େ ଯାଇଛନ୍ତି? ନାଇଁ ମୁଁ ଜାଣିନି ଗେଲା କୁଆଡ଼େ ଯାଇଛି, କିନ୍ତୁ ମୁଁ ଏତିକି ଜାଣିଛି ଯେ କିଛି ଗୋଟେ ଜରୁରୀ କାମ ଅଛି ଯେଉଁଥିପାଇଁ ସେ ତମକୁ ସାଙ୍ଗରେ ନେଇକି ଯାଇପାରିଲାନି। ଆରମ୍ଭ କର, କି କାମ ଥିଲା ମିଠୁ ବାବୁ,
मत जानबार अच्छे एवं प्लीज मिठी बाबू आरब कौटि की जाइंट मुझे तुम्हें जाच मत प्लीज कहीदि मत बहुत डर लगुच एमती लगुच कि सी जमी कोई प्रॉब्लम अच्छा प्रॉब्लम हाँ प्रॉब्लम ही पारे कौन करी उर्वी मैडम को कह भी ना कह भी नहीं प्लीज मिठू बाबू मुझे जाची तुम्हें मो कथा निश्चय बुझिपार मत प्लीज टी कहीदि से कौटे अच्छा प्लीज मिठू बाबू आर प्रॉब्लम रही मुझे जानवि नहीं मो मनटा केमती स्थिर ही रही कह ना तुम्हें निजे कह मुझे केमी संभा प्लीज मत कहीदि से कौटे अच्छा मत मत बहुत व्यस्त लगला प्लीज मत तुम टे कहीदि से कौटे अच्छा प्लीज मिठू बाबू प्लीज ठीक अच्छे मुझे ताला भांगू जी आओ कौन रुआ